ପାଇଲେ ରାଇ ଦୂତିକା ଗୋ ସଖୀ, କି ଖବର ଚୁଆଣି। ସଜନୀ ରେ ସଖୀ, କି ଖବର ଚୁଆଣି। ସଜନୀ। ହଏ କି ବାପା? କାଇଛେ ମୋର ମାଇକେ ଦିଅ। ଆ ଦେ ଧର। ଧର, କେନେ ଧରବ? ହଟ କର। ଧର। ପର ଅସ୍କଟେନ। ଅସ୍କଟେନ, ଅସ୍କଟେନ ବସୁ। ଆର୍ ମୋର କାନି ଗଜଗନ୍ଧା। ପହେଲା ପଚରାତା। ହଁ। ଆଗୋ ନୁନା, ଇନୁନା ବସି ମାମୁ। ଆଗୋ ଦୂତି, ଗଲ କି ନାଇଁ ଗଲ? ଯଦି ବି ଗଲ, କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ? ଇଟା ପହେଲା ପଚରାସନ୍ ରେ ଆଉ। ନେ ସେ ଅଟା ଯୁଗରେ କିରି ଆନଲା ମିତାନ ମୋର ମାଇକେ ଦିଅ। ଓ, ହେନ୍ତା କଥା। ଆରେ ହେନ୍ତା କଥା ନାଇଁ। ଆଚ୍ଛା, ମୋର ମାଇ ଘରେ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ? ଏ ମା। ଯେନ୍ତା ତୁମ ନା ଧରି ଦେନୁ, କେତେ ଖାଇବୁ? କାଣା କାଣା ଖାଇଲ? କାଣା ଖାଇଲ ବସୁ, ମୁଇଁ ଖାଲି କୋଦେର ଖାଇନି। ହଁ। ଇ ବିଚରା ଖାଲି ଅଣ୍ଡା ଖାଇଲା। ଆଇଁଷା ପେଟିଆଟା ବନି କି। ଓହୋ। ଇଟା ଖାଇ ଯାଇଥିଲ ତମେ? ନାଇଁ, ନାଇଁ, ଚର୍ଚ୍ଚା। ଆରେ ମୋର ମାଇ ଘରେ କାଁ ବଏଲେ ସେ କଥା କହ। ତୁମର ମାଇ ବଏଲେ କି ହେତା ନାକ ତେର ପତର ନଙ୍ଗଲ ହେବାର। ହେତାର କଥା କହୁଛୁ। କାଁ ବଏଲେ ଯେ ମୁଇଁ କାଁ ବଏନି ଜାନିଛୁ? ହଁ। ତେର ପତର ନଙ୍ଗଲ ତୋର ଡୁଲିରେ ଫାଙ୍ଗ। ହେଟା ନି କହେବାର, ମୁଇଁ ତମ ତେର ପତର କି 14 ପତର ନି କହେବାର। ଓଏ ହୋ, କାଁ ବଏଲେ ବୋଲୁଛୁ? ମାମୁ, କହିଦେସି, ଆଗ କପସେ ବଇଲା ବାଲୁ ତ ଶୀର୍ଷ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା, ଆଗ ସେ ବଏଲା କୃଷ୍ଣ ମୋର ଭଣଜା, ଆର୍ ମୁଁ ବଇଲି ବସୁଦେବ ତନଯା, ଶୁଣି ହଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ, ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ସୁନା ପିଲେ ଗୋ, ଗେହ୍ଲାରେ ଯାଉଛି ମୋର ବାସ। ଆଗା ବାବୁ ଚତୁର୍ଭୁଜ। କହ ଗୋ। କଥା ସେ ବୁଝ। ବଏଲେ କାଁ ବଏଲା ଜାନିଛ? ହେନ୍ତା ବଏଲା ଆର୍ କାଣା ଗୁଟେ ବିଚାର କଲା କାଁ, ସେ ଦୁଇ ନନ୍ଦ ଭାଉଜ ଟୁପୁର ଫୁସୁର ହେଲେ ନା ଗୋ। ଯଦି ପିଲା କହି ପଠେଇଛନ୍, ପିଲାକେ କହିଦେବ, ଆମର୍ ଘରକେ ଆଇବେ ବଏଲେ। ତୁମେ ପରା ଯିବ ଗୋ ବା। ବଏଲେ ଆସବେ ବଏଲେ? ହଁ ଗୋ ବା। ଠିକ୍ ଅଛେ, ତାହେଲେ ତୁମେ ଯାଅ। ଆଜି ଦୁଇ ନନ୍ଦ ଭାଉଜକୁ ଭେଟନି, ଦେଖ ତ କେନ୍ତା। ହଁ, ତୁମର ଯୁଗ ଭଲ ଥିଲା। ଭଲ ଥିଲା। ଦେଖି ଚାହିଁକିରି ଯିବୁ। ହଁ। ଲେଞ୍ଛିଡ଼ି ହଲ ହଲେଇ ଆନୁଛେ। ହଁ, ହଲ ହଲେଇ ଦେଲେ ମୁଇଁ ବି ଭଲ ଭଲେଇ ଦେମି ଗଲେ। ତିନ୍ ଲାତ ମାଇଲା ମତେ। କୃଷ୍ଣ ଭଗବାନ ହାଡ଼େ। ବାବୁରେ, ଆମର ସେ ଜୟଶଙ୍କର ଶିଶୁପୁତ୍ରଙ୍କୁ ରାଧାକୃଷ୍ଣଙ୍କ ଦୀପ୍ରମାୟା ଦେଇଥାନ୍ତୁ ଆନନ୍ଦ ଦେବା। ତାରପରେ ପରେ ଲୁଚନ ମାଝୀ। ହଁ, ସେ ଲୋଚନ ମାଝୀ ଆଜ୍ଞାଙ୍କୁ ମଧ୍ୟ ରାଧାକୃଷ୍ଣଙ୍କ ଦୀପ୍ରମାୟା ଦେଇଥାନ୍ତୁ ଆନନ୍ଦ ଦେବା। ହରି ବୋଲ। ତାଙ୍କର ଯେଉଁ ଆଜ୍ଞାମାନେ ଆସିକରି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କର ସର୍ବମଙ୍ଗଳ କରନ୍ତୁ ଭଗବାନ ଆନନ୍ଦ ଏକବାର। ହରି ବୋଲ। ଆଉ ଏକବାର। ହରି ବୋଲ। ସଜନୀ, ତାହେଲେ ତମର ମାଇ ଘର ମତେ କହିଛନ୍ ଆଇବେ ବୋଲିକରି, ହଁ, ହଁ। ତାହେଲେ ତୁମେ ଯାଅ, ମୁଇଁ ମୋର ମାଇ ଘରକେ ଯାଉଛେ। ଯିବୁ, ମୁଇଁ ଯାଉଛେ ବା। ହଁ, ହଁ। ଆଗ ଦୂତୀ ଚଲିଲେ ନିଜ ସଦନ। ମୁଁ ଯିବି ଏବେ ରାଧାର ଭୁବନ। ବାବୁରେ, ପରର ବୁଦ୍ଧି ହେଲା କୁକୁର। ନିଜର ବୁଦ୍ଧି ହେଲା। ହଁ, ହଁ। ଏ ଦେ ତୁମର ବୁଢ଼ା ଯେ ବଇଛନ୍। ହେ, କା? ଓ ଦାଦା, ଚାବି କେନେ ରଖିଛ? ଘରର ଚାବି? ହେଁ? ଅବେ ଚାବି ଫେନ୍ ଧରିକରି ଆଇଛ, ଦାଦା, କେନେ ରଖିଦେଇଛୁ? ଆଗୋ ପଛେ ନେଇକରି ଯ। ହଁ, ହଁ, ଯ। ହରି ହେ ଦୂତିକା ମୁଖ ଶୁଣିବା ଅଚ୍ୟୁତ, ଆରେ ମଦନ ଜାନେ ତନୁ ଆରତ। ଗର୍ଜି ଉଠିଲେ ମୋହନ। ଚନ୍ଦ୍ରସେନ ପୁରେ କଲେ ଗମନ ଯେ ରାଧା ଶୟନ ମନ୍ଦିରେ। ଦ୍ୱାରେ ପ୍ରବେଶ କଲେ ହୃଷୀକେଶ ନାରାୟଣ ନାରାୟଣ ହେ। ଆ କବାଟରେ କରୁଥିଲେ ଦୀନବନ୍ଧୁ ହେ। ବାବୁରେ, ପରର ବୁଦ୍ଧି ହେଲା କୁକୁର, ନିଜର ବୁଦ୍ଧି ହେଲା ଠାକୁର। ନିଜର ବୁଦ୍ଧି ଯାଇଥିତା ବେଲେ ଏତ୍କି ବେଲେ ରାଧାରପୁରକେ ପହଞ୍ଚି ସାରତାନ। ନାଇଁ କି ନି? ହଁ। ଆହା ଦୂତୀ କାମୁଖରୁ ଶୁଣିଣ ପ୍ରଭୁ ସେ ନାରାୟଣ, ଧୀରେ ଧୀରେ ପାଦ କଢ଼ିଣ ହରି କଲେ ଗମନ। ନିଜ ଶରୀରକୁ ଗୁପତ କଲେ ସେ ଦାମୋଦର, ବିସ୍ତାର କରିଲେ ଶରୀଙ୍କୁ ପ୍ରଭୁ ନନ୍ଦ କୁମାର। ଆହା ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ସେଇ ମାଧବ। ସିଂହ ଦ୍ୱାରୁ ଡାକନ୍ତି ମାଇ ଉଠ ଗମନ। ଆଗୋ ତୁଇ ଯିବ ହେଲେ ରାଧେ ଗୋ ସଖୀ ମୁହିଁ ପରମ। ତୁଇ ଜଳ ହେଲେ ମାଇ ଗୋ ସଖୀ ମୁହିଁ ହେବି ମୀନ। ଆଗୋ ନନ୍ଦ ନନ୍ଦନ ମୁହିଁ ଗୋ ମାଇ ମୋ ନାମ କୃଷ୍ଣ। ଚେତି ଶୋଇଛୁ ମାଇ ଗୋ ମୋର ଜୀବର ଜୀବନ। ଆଗୋ ଉଠ ଉଠ ରାଧେ ଉଠ ଗୋ ମାଇ ମୋର ଗଳାର। କାମ ଆତୁରେ ଡାକୁଛି ତୋର ନନ୍ଦ କୁମାର। ଆହା ଗଜଦନ୍ତ ପଲଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିସ୍ପରି। ଓହରେ ଆର୍ କେ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି। ରାଧେ ଗୋ, ରାଧେ ଗୋ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ, ଆଗୋ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋ ରାଜା ଖୋଜି ଯ ସ୍ୱର୍ଗ ଭୁବନ। ନା, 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 ଦେଖ, ମୋ ନାମଟି କଂସାରୀ, ମୋ ନାମଟି କଂସାରୀ ସଖୀ ଗୋ। ମାଇ ଗୋ ମୋର ନାମ କଂସାରୀ। ଏ ନନୀ, କିଏ ଯେ ଆସିକରି ମାଇ ମାଇ ବୋଲି ଡାକୁଛନ୍ ଲୋ ବନି, ଆର୍ ଯ ଦେଖିକରି ଆଇବ କିଏ ଆଇଛନ୍ ଯେ, ତାକର ନାଁ ଗାଁ ଟିକେ ପଚରିକରି ଯ। ସତେ କେ? ହୁଁ। ଇନର ଚୋର ବାଘ ଧରେ ଏତେ ଲେଖା ଲାଗୁଛେ ଲୋ। ହେଥିଲାଗି ତ ଡର ଲାଗୁଛେ, ଯ ପଚରିକରି ଆସ। ଜେନା ଗୋ ବାବୁ, ତମେ କେନ୍ ଆଇଛ ବେଲେ ତମର ନାଁ କାଣା ଗୋ? ମୁଇଁ ଆଇଛେ ଗୋପପୁରରୁ। ଆର୍ ତମେ ଯେ? ମୁଇଁ? ହଏ। ବାବୁ ଆଇଛେ ଗୋପପୁର। ହଁ। ମୁଇଁ ଆଇଛେ ଖପରପୁର। ତମର ନାଁ କାଣା? ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତୁମର ନାଁ? ମୋର ନାଁ ହଉଛେ 14 15। ସତେ କେଁ? ହେ ବହୁ। କାଁ ବୋଇଲେ? ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍। ହୁଁ। ଆର୍ ତାଙ୍କର ସାଙ୍ଗେ ପରେ ଖପର ଉପରୁ 14 15 ପରେ ଆସିଛନ୍ ଲୋ। ସତେ କେଁ? ହଁ। ଯଦି କୃଷ୍ଣ ଆଇଛନ୍ ବୋଇଲେ କଥାଟେ ପଚରାମା, କହି ପାରବେ କାଁ? ଯ ତ ବନି ପଚରିକି ଆଇବ। ହେନ୍ତା କେଁ? ହେ ବାବୁ ଗୋ, ଓ ବାବା। ମୋର ବହୁତ ବିଶ୍ୱାସ ନାଇଁ କଲେ କୃଷ୍ଣଚନ୍ଦ୍ର ଭଗବାନ ବୋଇଲାକେ। ହଁ। ଆର୍ ଯ ତ ବୁଝିକିରି ଆଇବ, ଗୁଟେ ପ୍ରଶ୍ନଟେ କରମୁ, କହିପାରେ କାଏଁ ବୋଲି। ଠିକ ଅଛେ, ପଚର। କହିପାରବ ତ? ହଁ, ପଚରାଲେ ଧନ୍ୟ ହେଇଯିବ। ଏ ବହୁ। ହଁ। ପାରମୁ ବୋଲଛନ୍ ଲୋ। ସତେ କେଁ? ତାହେଲେ ପଚରାମା ନାଇଁ କାଁ? ହଁ। ଆର୍ ଯଦି ଭଗବାନ ହେଇଥିବେ ବୋଇଲେ ଏତେ ଏତେ ମୁନି ଋଷି ତ ତପସ୍ୟା ଯଜ୍ଞ କରି କରି ନାଇଁ ପାଇ ପାରବାର୍ ସେ ପ୍ରଭୁଙ୍କୁ। ସତେ ଯଦି ଭଗବାନ ହେଇଥିବେ ବୋଇଲେ ଧନ୍ୟ ହୋଇବି, ଧନ୍ୟ ହୋଇବି, ହୋଇବି, ହୋଇବି। ସତେ! ପ୍ରଭୁ ସତେ ଯଦି ଆସିଥିବେ ବଏଲେ ଲୋ ବନି, କେନ୍ତା ହେବା ଜାନିଛ? କେନ୍ତା ହେବା ଲୋ? ସତେ ଆଜି ବୈକୁଣ୍ଠ କି ସତେ ପାଇବି? ବ୍ରହ୍ମ ବୈକୁଣ୍ଠ କି ସତେ ପାଇବି, ପାଇବି? ଧନ୍ୟ ହୋଇବି, ଧନ୍ୟ ମୁଇଁ ହୋଇବି, ହୋଇବି, ହୋଇବି। ଦିନେ କେନ୍ତା ହେଇଥିଲା ବାବୁ, ଘରକୁ ସୁର କରିଦେମା ନାଇଁ କାଁ? ହଁ ଲୋ। ଆର୍ ଭକ୍ତ ପ୍ରହ୍ଲାଦ ଆରତେ ଡାକିଲା ଗୋ, ବାହାରିଲ ସ୍ତମ୍ଭ ଚିରି। ବେଦ ରଖିବାକୁ ସେ ଶଙ୍ଖାକୁ ମାଇଲ ଯେ ମହାମତ୍ସ୍ୟ ରୂପ ଧରି। ବଳି ରାଜା ପୁରେ ଯେଉଁ ରୂପ, ବଳି ରାଜା ପୁରେ ଯେଉଁ ରୂପ ଘେଲ ଗୋ, ଯେଉଁ ରୂପ ଘେଲ। ସେଇ ବଳି ରାଜାଙ୍କୁ ଯେନ୍ତା ପାତାଲେ ଚାପିଥିଲେ ଯେ ରୂପ ଧରି କରି। ନାଇଁ କାଁ, ମୋର୍ ମନେ ଭାବୁଛେ ଆଜି ସେ ରୂପକୁ ଥରେ ଦେଖିବି। ଆଜି ସେ ରୂପକୁ ଥରେ ମୁଇଁ ଦେଖିବି, ଦେଖିବି। ଧନ୍ୟ ହୋଇବି, ଧନ୍ୟ ମୁଇଁ ହୋଇବି, ହୋଇବି, ହୋଇବି। ଆର୍ ଗୁଟେ କଥା, ଆର୍ ଭାବଗ୍ରାହୀ ନାମ ବଗିଚ ଆପଣ ଗୋ, ଭକ୍ତ ଭାବତର ମିଠା। ଭାବ ବିହ୍ୱଳରେ ସେ ଭକ୍ତ ସବରିଲ ଯେ ଖାଇଥିଲ ଟିଙ୍ଗ ମିଠା। କେଉଁ ପୁଣ୍ୟ କଲା ତୁମକୁ ପାଇଲା, କେଉଁ ପୁଣ୍ୟ କଲା ତୁମକୁ ପାଇଲା, ତୁମକୁ ପାଇଲା। ସେଟା ତ ଗଲା, ସେ ଭକ୍ତ ଶବରୀ କେନ୍ ପୁଣ୍ୟ କଲା ଯେ ପ୍ରଭୁଙ୍କର ଭକ୍ତ ହେଇ ପାରିଥିଲା। ନାଇଁ କାଁ? ଆର୍ ଗୁଟେ କଥା, ସେ ଭକ୍ତ ଶବରୀର ଆର୍ ପିତା ମାତା ନାମ ତାର ବୁଝାଇ କହିବ ଗୋ, ଭକ୍ତ କେଉଁ ପରି ହେଲା। ବିପିନର ଭାଷ୍ୟମ କି ଥିଲା ରହସ୍ୟ ଯେ ମତେ ସନ୍ଦେହ ଲାଗିଲା। ଯେଉଁ ପାଦ ପଦ୍ମ ଧୀବର ଧଇଲା, ଯେଉଁ ପାଦ ପଦ୍ମ ଧୀବର ଧଇଲା, ଧୀବର ଧଇଲା। କହ ସେ କଥା ମୁଁ ଆଜି ଶୁଣିବି। କହ ସେ କଥା ମୁଁ ଆଜି ଶୁଣିବି, ଶୁଣିବି। ଧନ୍ୟ ହୋଇବି, ଧନ୍ୟ ମୁଇଁ ହୋଇବି, ହୋଇବି, ହୋଇବି। ଏଣନି ବାବୁ ଘରକୁ ଇନେ ପ୍ରଶ୍ନ ରହେଲା। ତ୍ରେତୟା ଯୁଗରେ ଯେତେବେଲେ ଶ୍ରୀରାମଚନ୍ଦ୍ରଙ୍କର ଅବତାର ଧରିଥିଲେ, ସେଇ ଭକ୍ତ ଶବରୀଙ୍କର ତାଙ୍କର ଅଏଁଠା କାହଲା ଖାଇଥିଲେ ଭଗବାନ ଖାଇକରି। ସତେ କେଁ? ହେଲେ କେନ୍ତା ପ୍ରକାର ସେ ତାଙ୍କୁ ଫେର ଭକ୍ତ ବନେଇଥିଲେ? ଭଗବାନ ମାନେ ତ ଅଏଁଠା ନାଇଁ ଖାନ୍, ପହେଲା ଭଗବାନଙ୍କର୍ ନେ ଭୋଗ ଲଗା ଯାଏସି, ତାପରେ ପ୍ରସାଦ ସେବନ କରସନ୍ ଭକ୍ତ ମାନେ। ହେଲେ କେନ୍ତା ପ୍ରକାର ତାଙ୍କର ଅଏଁଠା ଖାଇଥିଲେ? ସେଇ ଭକ୍ତ ଶବରୀର ତାର ବାପା ମା ନା କାଣା, ସେ କେ ରାଜ୍ୟର, ଏଟା ଯଦି ବୁଝେଇକିରି କହେବେ ବଏଲେ, ତାପରେ ବିଶ୍ୱାସ କର୍ମା ଏଟା କୃଷ୍ଣ ବୋଲି କରି। ସତେ କେଁ? ହଁ, ବାବୁ ଗୋ। ଓ ବୋ। ବାବୁ, ଯେନ୍ ପ୍ରଶ୍ନ ପଚରା, ଏଥିରେ ଉତ୍ତର ଦେବ ବୋଲେ ବିଶ୍ୱାସ ହେଲା, ମାନେ ବିଶ୍ୱାସ ନାଇଁ ଲାଗେ। ହେଲେ ବିଶ୍ୱାସ ନାଇଁ କର। ଓ, ନିଶ୍ୱାସ ବି ନା ପଡ଼େ କି ବିଶ୍ୱାସ ବି ନା ଲାଗେ ନା ଗୋ। ବାବୁରେ, ତାହେଲେ କହିଦେମା। ଆରେ କେଡ଼େ ବଡ଼ ଭକ୍ତ ମୋର ଶ୍ରମଣା ଶବରୀ, ଆରେ କେଡ଼େ ବଡ଼ ଭକ୍ତ ମୋର ଶ୍ରମଣା ଶବରୀ, ସେ ତ ଜାତି ରେ ଗୋଟେ ସବରଣୀ, ଆର୍ ସଜନୀ, ସଜନୀ ମୋର ଗୁମାନୀ, ଆର୍ ଇଟା ସେ ମୋର ଭକତର କାହାଣୀ। ଆର୍ ସଜନୀ, ସଜନୀ ମୋର ଗୁମାନୀ, ଆର୍ ଇଟା ସେ ମୋର ସବରୀର କାହାଣୀ। କେଡ଼େ ବଡ଼ ଭକ୍ତ ମୋର ଶ୍ରମଣା ସବରୀ, କେଡ଼େ ବଡ଼ ଭକ୍ତ ଶ୍ରମଣା ସବରୀ, ସେ ମୋର କେଡ଼େ ବଡ଼ ଭକ୍ତ ଶ୍ରମଣା ସବରୀ, ସେ ତ ଜାତିର ଗୋଟେ ସବରଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁନ ଗୋ ମୋର ସବରୀର କାହାଣୀ। ବାବୁରେ, କାଣା ହେଇଛେ? ଆଗୋ କାମଦା ନଦୀ କୂଳେ ଜାଣ, ଶବର ପଲ୍ଲୀରା ଜନମ ଗୋ, ଶବର ପଲ୍ଲୀରା ଜନମ। ଏ କାମଦା ନଦୀ କୂଳେ ଜାଣ, ଶବର ପଲ୍ଲୀରା ଜନମ ଗୋ, ଶବର ପଲ୍ଲୀରା ଜନମ। ସେ ରାଜ୍ୟର ରାଜା ପରଶୁ ଶବର, ସେ ରାଜ୍ୟର ରାଜା ପରଶୁ ଶବର, ମାତା ଅଟ ପଦ୍ମାବତୀ ରାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକତର କାହାଣୀ। ବାବୁରେ, କାମଦା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ଥିଲା। ସେ ରାଜ୍ୟର ରାଜା ହଉଛି ପରଶୁ ଶବର। ତାଙ୍କର ପତ୍ନୀଙ୍କର ନାମ ହେଲା ଇଏ ପଦ୍ମାବତୀ ରାଣୀ। ତାଙ୍କର ଏକମାତ୍ର ଝିଅ ଥିଲା। ନା, କାଁ ନା କହ। ସେ କାଁ ନା ଜାଣିଛ? ଆଗୋ ଶ୍ରମଣା ନାମ ତାଙ୍କ ଝିଅ ଗୋ, ସ୍ଥିର ହେଲା ତାଙ୍କ ବିବାହ ମାଇ, ସ୍ଥିର ହେଲା ତାଙ୍କ ବିବାହ। ଏ ଶ୍ରମଣା ନାମ ତାଙ୍କ ଝିଅ, ସ୍ଥିର ହେଲା ତାଙ୍କ ବିବାହ ଗୋ, ସ୍ଥିର ହେଲା ତାଙ୍କ ବିବାହ। ଶହ ଶହ ଛେଳି ବନ୍ଧା ହୋଇଛନ୍ତି, ଶହ ଶହ ଛେଳି ବନ୍ଧା ହୋଇଛନ୍ତି, ତାକୁ ମାରି ଭୋଜି ହେବ ପୁଣି। ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକତ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକ୍ତ କାହାଣୀ। ବାବୁରେ, ସେ ଶବରୀ କାଣା ହେଇଛେ? କାମଦା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ଥିଲା। ସେ ରାଜ୍ୟର ରଜା ହଉଛେ ପରଶୁ ଶବର। ତାଙ୍କର ପତ୍ନୀଙ୍କର ନାମ ହେଲା ଯେ ପଦ୍ମାବତୀ ରାଣୀ। ତାଙ୍କର ଏକମାତ୍ର ଝିଅ ହେଲା ଶ୍ରମଣା ଶବରୀ। ସେଇ ଶ୍ରମଣା ଶବରୀ ସେ ପରଶୁ ରଜା କାଣା କରିଥିଲା? ଶହ ଶହ ମେଲଛା ଗର୍ରା ରଖିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇଟା ମୋର୍ ଝିକେ ବିହା କଲେ ଏତେ ମେଲଛା ଗର୍ରା ମାରମି ବୋଲି। ମାରବେ ବୋଲେ। ଆଁ? ହଁ, ହଁ। ହେଲେ ଶ୍ରମଣା ଶବରୀ ଚିନ୍ତା କଲା, ଆରେ, ହଁ। ଏତେ ଏତେ ମେଲଛା ଗର୍ରା ଏଇଟା ମୋର୍ ବାପା ରଖିଛନ୍, ମତେ ବିହା କରବାରେ ମେଲଛା ଗର୍ରାକେ ମାରବେ। ସେଇ ପାପ ମତେ ଲାଗିଯିବା ବଏଲା। ଆଚ୍ଛା। ଆଗ ଭାବିଲା ଶ୍ରମଣା ଶବରୀ, ଆରେ ଏତେ ଜୀବ ଯିବେ ମରି ଗୋ, ଆରେ ଏତେ ବି ଜୀବ ଯିବେ ମରି। ସେଇ ଶବରାଣୀ ଚିନ୍ତା କଲା, ଏତେ ଏତେ ଜୀବ ହତ୍ୟା ହେଇଯିବେ, ଏତେ ଏତେ ଜୀବନ ପଲେଇ ଯିବା, ଆର୍ ମତେ ବିବାହ କରବେ, ମୁଇଁ ବିହା ନି ହଏ ବଏଲା। ଆଗ ଭାବିଲା ଶ୍ରମଣା ଶବରୀ, ଆରେ ଏତେ ଜୀବ ଯିବେ ମରି ଗୋ, ଆରେ ଏତେ ଜୀବ ଯିବେ ମରି। ଆଗ ଭାବିଲା ଶ୍ରମଣ ଶବରୀ, ଆରେ ଏତେ ଜୀବ ଯିବେ ମରି ଗୋ। ଆରେ ଏତେ ଜୀବ ଯିବେ ମରି। ଏ ବିବାହ ନ ହୋଇ ବନକୁ ଗମିଲା ଗୋ, ବନକୁ ଗମିଲା। ଏ ବିବାହ ନ ହୋଇ ବନକୁ ଗମିଲା ଗୋ, ବନକୁ ଗମିଲା। ଏ ବାଟେ ଭେଟିଲା ମାତଙ୍ଗ ମୁନି ଗୋ ମୋର ସଜନୀ। ଏ ବାଟେ ଭେଟିଲା ମାତଙ୍ଗ ମୁନି ଗୋ ମୋର ସଜନୀ। ଶୁଣ ମୋର ଭକତର କାହାଣୀ। ଇଟା ମୋର ଶବରୀର କାହାଣୀ ଗୋ ମା ରାଧା ମାଏ। ଇଟା ମୋର ଭକତର କାହାଣୀ। ଆମର ସେ ସିଧୁ ଶବର ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ଭଗବାନ କୋଟି ପ୍ରମାଣ ଦେଇଥାନ୍ତୁ ଆନନ୍ଦ ଦେବା। ତାଙ୍କ ସହ କୁଟୁମ୍ବଙ୍କୁ ସେଇ ମା ଶ୍ରୀ ଶ୍ରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବା। ଆଉ ଏକବାର ସେଇ ଶ୍ରମଣ ଶବରୀ ଚିନ୍ତା କଲା, ମୁଇଁ ବିହା ନି ହୁଏ ବୋଲି ମାତଙ୍ଗ ଆଶ୍ରମକେ ପଲେଇ ଗଲା। କେନକେ? ମାତଙ୍ଗ ଆଶ୍ରମ। କେନ୍ତା କରୁଥିଲେ? ବାବୁରେ, ଆଗ ମାତଙ୍ଗ ଆଶ୍ରମେ ରହିଣ, ଆର୍ ଜପଇ ଶ୍ରୀରାମ ଶ୍ରୀରାମ ଗୋ, ଆର୍ ଜପଇ ଶ୍ରୀରାମ ଶ୍ରୀରାମ। ଆରେ ମାତଙ୍ଗ ଆଶ୍ରମେ ରହିଣ, ଆର୍ ଜପଇ ଶ୍ରୀରାମ ଶ୍ରୀରାମ ଗୋ, ଆର୍ ଜପଇ ଶ୍ରୀରାମ ଶ୍ରୀରାମ। ଆଜକି ଆସିବେ, କାଲିକି ଆସିବେ ଗୋ, କାଲିକି ଆସିବେ। ଆଜକି ଆସିବେ, କାଲିକି ଆସିବେ ଗୋ, କାଲିକି ଆସିବେ। ଏ ଭାବି ଫଳମୂଳ ରଖେ ଆଣି ଗୋ ମୋର ସଜନୀ। ଏ ଭାଇ ଫଳମୂଳ ରଖେ ଆଣି ଗୋ ମୋର ସଜନୀ। ଶୁଣ ମୋର ଭକତର କାହାଣୀ। ଇଟା ମୋର ଶବରୀର କାହାଣୀ ଗୋ ମା ରାଧା ମାଏ, ଇଟା ମୋର ଭକତର କାହାଣୀ। ହେ ବାବୁରେ, ମାତଙ୍ଗ ଆଶ୍ରମକେ ପଲେଇ ଗଲା ସେଇ ଶ୍ରମଣା ଶବରୀ। ଆଚ୍ଛା, ଆଚ୍ଛା। ସେନେ ମାତଙ୍ଗ ଆଶ୍ରମେ ଥାଇକରି ରାମଚନ୍ଦ୍ରଙ୍କୁ ସ୍ମରଣ କରି ରାମଚନ୍ଦ୍ରଙ୍କୁ ତପସ୍ୟା କଲା। ଆଚ୍ଛା, ଆଚ୍ଛା। ଯେତେବେଳେ ରାମଚନ୍ଦ୍ରଙ୍କୁ ତପସ୍ୟା କରିଛେ, ହେଲେ ରାମଚନ୍ଦ୍ର କେତେ ବର୍ଷ ପରେ ଦର୍ଶନ ଦେଇଥିଲେ? କେତେ ବର୍ଷ ପରେ? ତାକର ଶବରୀର ଅଏଁଠା ତମେ କେନ୍ତା ଖାଇଥିଲ ବୋଲଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ସେଇ ଶ୍ରମଣା ଶବରୀ ପ୍ରତ୍ୟେକ ଦିନ ତପସ୍ୟା କରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ପ୍ରତ୍ୟେକ ଦିନ ଗୁଟେ ଗୁଟେ ଫଳ ଆନେ। ଆଚ୍ଛା, ଆଚ୍ଛା। ବାବୁରେ, ସେ ଯେତେବେଲେ ଗାଧେଇକିରି ଆସବା, ହଁ, ହଁ। ହେ ଆସଲା ବେଲକେ, ହଁ। ଗଛ ତଲେ ମନକୁ ଯା, ହଁ। ତଲେ ପଡ଼ିଥିଲା ଫଲକେ ଚାଖି ଦେଖେ, ହଁ, ହଁ। ଯଦି କଷା ଲାଗଲା ବୋଲେ ସେ ଗଛର ଫଲ ନି ଆନେ, ନାଇଁ ଆନେ। ଆର୍ ଯଦି ମିଠା ଲାଗଲା ବୋଲେ, ହଁ। ସେ ଗଛର ଫଲକେ, ପଡ଼ିଥିଲା ଫଲକେ ଚାଖି ଦେଖେ, ଆର୍ ଯଦି ମିଠା ଲାଗଲା ବୋଲେ ନୂଆ ଫଲ ତୁଲି ଆନେ। ନାଇଁ, ନାଇଁ। ସେ ଚାଖଲା ଫଲକେ ଭେନି ଆନି। ନାଇଁ ଆନେ। ବାବୁରେ, ଏ ଆଗ 80 ବର୍ଷ ହେଲା ଆସି, ଆରେ ବିଜେ କଲେ ବ୍ରହ୍ମରାଶି ଗୋ, ଆରେ ବିଜେ କଲେ ବ୍ରହ୍ମରାଶି। ଆରେ 80 ବର୍ଷ ହେଲା ଆସି, ଆରେ ବିଜେ କଲେ ବ୍ରହ୍ମରାଶି ଗୋ, ଆରେ ବିଜେ କଲେ ବ୍ରହ୍ମରାଶି। ଶବରୀକୁ ମୁକ୍ତି କରି ରଘୁମଣି ଗୋ, କରି ରଘୁମଣି। ଶବରୀକୁ ମୁକ୍ତି କରି ରଘୁମଣି ଗୋ, କରି ରଘୁମଣି। ଏ ଗୀତେ ଅଧମ ବିପିନ ମଣି ଗୋ ମୋର ସଜନୀ। ଏ ଗୀତେ ଅଧମ ବିପିନ ଭଣି ଗୋ ମୋର ସଜନୀ। ଶୁଣ ମୋର ଭକତର କାହାଣୀ। ଇଟା ମୋର ଶବରୀର କାହାଣୀ ଗୋ ମୋର ରାଧା ମାଇ। ଇଟା ମୋର ଭକତର କାହାଣୀ। ବାବୁରେ, ସଖା, କାମଦା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ଥିଲା। ହଁ। ସେ ରାଜ୍ୟ ରାଜା ହଉଛେ ପରଶୁ ଶବର। ଶବର। ତାଙ୍କର ପତ୍ନୀଙ୍କର ନାମ ହେଲା ପଦ୍ମାବତୀ ରାଣୀ। ୟେସ୍। ତାଙ୍କର ଏକମାତ୍ର ଝିଅ ହେଲା ଶ୍ରମଣା ଶବରୀ। ଆଚ୍ଛା, ଆଚ୍ଛା। ସୋଷ ମେଲଛାଗର୍ରାକେ ରକ୍ଷା କବା ହେତୁ ସେ ରାମଚନ୍ଦ୍ରଙ୍କର ପ୍ରଥମ ଭକ୍ତ ହେଇଥିଲା। 80 ବର୍ଷ ତପସ୍ୟା କଲା। 80 ବର୍ଷ ପରେ ରାମଚନ୍ଦ୍ର ଦର୍ଶନ ଦେଇକରି ତାଙ୍କୁ ମୁକ୍ତି କରିଥିଲେ। ବାବୁରେ, ମାଇ ଘରକେ ହେଲା ବେଲେ କବାଟଟା ଖୋଲ ବଲ। ହଁ ଗୋ, ସବ୍ କର୍ମା କିରେ ମୁଇଁ। ହେବାରଟା ହେଲା, ହେଲେ କହିଦେବ ଯ ଯେ, କାଁ ବଲବ ଜାନିଛ? ତାକର ପରେ ମନସ ଘରେ ନାଇଁ ନୁଆଁ, ଆଏଲେ ଯାଇକରି ଆଏବ, ଡରୁଛନ୍ ପରେ ବଲବ ଯେ। ହେଁ? ଆଗୋ ବାବୁ, ହେବାରଟା ହେଲା, ଫିରି ଯବା, ତାକର ଫଂସ ଘରେ ନାଇଁ ନ ପରେ ମାଉସ ଆଏଲେ ଯାଇ ଖାଇବ। ଯ ଯ, ଆର୍ ସେମାନେ ଆସଲେ ଯାଇକରି ଆଏବ ଗୋ। ହେ ବାବୁରେ, ଇଟା ମାଇ ଘର ଘର ନୁହେଁ ସେ ସିନେ। ଆମେ ମାଇ ଘରେ ଗଧାରେ ବଜରା ମାଇ ହେଦି। ନାଇଁ କିନି? କେନ୍ତା ଗଧାରେ ବଜରା ମା? ସେଇ ଯୁଗେଶ୍ୱର ଆଜ୍ଞା ଆସି କିଛି ଟଙ୍କା ପୁରସ୍କାର କରିଛନ୍, ତାଙ୍କୁ ମା ଦକ୍ଷିଣ କାଳୀ ସବୁବେଲେ ଏନ୍ତା ଶାନ୍ତିରେ ରଖିଥାନ୍ତୁ, ବରଦାନ ଦେବେ। ହରେ ବଲ। ବାବୁରେ, ଆଗୋ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ଆରେ ମୋର ବି ଭାଗ୍ୟ ହେନ୍ତା ଗୋ, ଇଟା ବିଧାତା କରିଛେ କେନ୍ତା। ଆରେ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ସତେ କେଁ? ଆର୍ ଇ ବି ଛଅଟାରୁ ଆଠଟା। ବାବୁରେ, ସଖା, କାଣା ହେଇଛେ ଜାନିଛ? ତୋର ବି ଭାଗ୍ୟ ଯେନ୍ତା ଗୋ ମାଇ, ମୋର ବି ଭାଗ୍ୟ ହେନ୍ତା। କେନ୍ତା ହେଇଛେ? ଆରେ, 12 ବହିନୀ ମାନେ ଜନ୍ମ ହେଲେ। 12 ବହିନୀ ଜନ୍ମ ହେଲେ ଯେ ସୁପ୍ରଭା ଗର୍ଭରୁ ଜନ୍ମ ଯେତେବେଲେ ହେଇଛନ୍, ଇମଙ୍କୁ ଅସ୍କଟନ୍ଟା ବେଲେ ଗୁଟେ ମଞ୍ଜୁଷା ତିଆରି କରି ସମୁଦ୍ରରେ ଭସେଇ ଦେଲେ ଯେ ପଦ୍ମ ବନେ ଯାଇକି ଲାଗିଛନ୍। ଆର୍ ମତେ ବି 8 ନମ୍ବରରେ ମୁଇଁ ଜନମ ହେନି, ଯେନ୍ତା ମୋର ତମା ପାତ୍ରରେ ମତେ ଧରିକିରି ଯଜା ବିଜୟା ନଦୀରେ ନେଇକିରି ଗୋପପୁରେ ଥୁଇ ଦେଇଥିଲା। ମଗର ଗିଲିବା ପରେ। ବାବୁରେ, କାହେ ଜାଣିଛ କାଁ? ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ମାଇ ଗୋ ବରଷକୁ ଥରେ ଭୂଇଁ, ମାଇ ଗୋ ବରଷକୁ ଥରେ ଭୂଇଁ। ଆର୍ କେ ରଜବତୀ ଦିନକୁ ଥରେ ଯାଇ କହିଦେବ ରାଧା ମାଇ। କେନା? ହାତୀ। ତମର ଘର ଭିତରେ ଶୋଇଥିଲୁ କାଏଁ ଯେ ରାତି? ହଏ, ହାତୀ ପରେ ଦିନକ ଥରେ ରଜବତୀ ହେସି। ଆରେ ପ୍ରତ୍ୟେକ ଦିନ ସକାଳ ପାଇଲେ ଖାଏ, ସକାଳ ପାଇଲେ ଖାଏ, ସେଟା କିଏ ରଜବତୀ ହୁଏ? ବାବୁରେ, ସ୍ତ୍ରୀ ରଜବତୀ ମାସକୁ ଥରେ ଗୋ ବରଷକୁ ଥରେ ଭୂଇଁ, ମାଇ ଗୋ ବରଷକୁ ଥରେ ଭୂଇଁ। ଆରେ କେ ରଜବତୀ ଦିନକୁ ଥରେ ଯାଇ କହିଦେବ ରାଧା ମାଇ। ଆରେ ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ। ସେ ତ ବୟରଙ୍ଗୀର ବେଟା, ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ବାବୁରେ, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ କେନ୍ ରଜବତୀ ଦିନକୁ ଥରେ ଯେ? ଇଟା ମାଇ ଘରକେ କହ, କହିଦେଲେ ଆମେ ବିଶ୍ୱାସ କମା ଇଟା ମାଇ ଘର ଘର ବୋଲିକିରି। ହଁ, ହଁ। ନାଇଁ ୟାର, ନାଇଁ ହଉନ। ଦେଖୁଛ କେନ୍ତା କେନ୍ତା କଥା ମାନେ ପଚରଉଛନ୍ ଯେ। ଚିନ୍ତା ନା କର, ମୁଇଁ ଥିଲେ। କହିଦେମା ତାହେଲେ ନାଇଁ କାଁ? ସବୁଦିନେ କିଏ ରଜବତୀ ହଉଛି? ହାତୀ ବଲ। କିମ୍ବା କାହାର ବି ସାପ୍ୟରୁ। କହେମା, ଆର୍ ଧୀର ମନେ ଶୁଣ ଗୋ ଆଗେ ମୋର ମଙ୍ଗନ ବା, ଏକାମ୍ର କାନନ କଥା। କୃତିବାସ ବେନିରେ ଦତ୍ତଙ୍କୁ ମାରିଣ ଯେ ସଗିରେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଆଗେ ମହେଶ୍ୱର ଗୋ, ଦିଅ ମୁଁ ପିଇବି ପାଣି। ମାମୁଁ ଗୋ, ସେଇ କୃତିବାସ ବଲି ଦକ୍ଷକୁ ସଂହାର କରି କରି, ସେଇ ଅସୁରଙ୍କୁ ବିନାଶ କରି କରି ମା ପାର୍ବତୀ ମାତା ଆସିକରି ଶୋଇ ପଡ଼ିଛନ୍। କିମ୍ବା ତାଙ୍କର ତଣ୍ଟି ଶୁଖି ଯାଉଛେ, ଶୋଷରେ କାତର ଛାଡ଼ି ଯାଉଛନ୍। ମହାଦେବ ଆସିକରି ଯେତେବେଲେ ଉଠେଇଛନ୍ ପାର୍ବତୀଙ୍କୁ, ପାଣି ମାଗିଲେ, ତାପରେ ମହାଦେବଙ୍କୁ ପାର୍ବତୀ କେନ୍ତା କରି ପାଣି ଦେଲେ ଜାନିଛ? କେନ୍ତା କରି ଦେଲେ? ତାଙ୍କର ତ୍ରିଶୂଳକେ ଧରି କରି ସେଇ ଗୋଟିଏ ପର୍ବତରେ ମାରି କରି ସେଇ ତ୍ରିଶୂଳ ସେନୁ ପାଣି ବାହାର କରାଲେ। ଆଚ୍ଛା, ଆଚ୍ଛା। ଯେତେବେଲେ ପାଣି ବନ୍ଦ ନାଇଁ ହେଲା, ହଁ, ହଁ। ସେଇ ଜାଗାରେ ଗୋଟେ ପ୍ରଭୁଙ୍କର ଲିଙ୍ଗ ମାନେ ସ୍ଥାପନ କର୍ମି ବୋଲିକରି ପାର୍ବତୀ ବି ଚିନ୍ତା କଲେ, ହଁ, ହଁ। ଦୁହି ପତି ପତ୍ନୀ ଚିନ୍ତା କରିଛନ୍, ହଁ। ଆର୍ ସମସ୍ତ ତୀର୍ଥମାନଙ୍କୁ ଡକେଇ ପଠାଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ସମସ୍ତେ ଆସିଲେ, କିଏ ନାଇଁ ଆସି ଜାନିଛ ଗର୍ବ କରି କରି? କହେମି ତ, ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଯେ ନ ଆସିଲା ଗୋଦାବରୀ। ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ରଜବତୀ ମୁଖେ ଗଙ୍ଗିତି ବୋଇଲା। ରଜବତୀ ମୁଖେ ଗଙ୍ଗିତି ବୋଇଲା। ଗର୍ବ ଅହଙ୍କାର କରି ଗୋ ମୋହନ। ଗର୍ବ ଅହଙ୍କାର କରି ଗୋ। ନନିଲେ, ସବୁ ତୀର୍ଥବ୍ରତ ସେ ଜାଗାରେ ଉପସ୍ଥିତ ହେଲେ, ସେ ମହାଦେବଙ୍କର ଲିଙ୍ଗ ସ୍ଥାପନ କରବା ସମୟରେ। ହେଲେ ସେ ଗୋଦାବରୀ ବୋଇଲେ, ମୁଇଁ ରଜବତୀ ହେଇଛେଁ, ଆର୍ ନାଇଁ ଯାଇପାରେ ବୋଇଲେ। ମିଛ କହିଲେ, ହେଲେ ସେମାନେ ରଜବତୀ ନାଇଁ ହେ। ହଁ, କାଣା ମୁଇଁ ଏନ୍ତା ଜାଗା ଗୁଟେକେ ଯିମି ବୋଇଲେ। ଆର୍ ଗର୍ବ କରି ନାଇଁ ଆସିଲେ, ବୃଷଭଙ୍କୁ ବୋଇଲେ ଯେ, ଯା ତୁଇ ମହାଦେବଙ୍କୁ କହିଦେବୁ ଯେ ଗୋଦାବରୀ ରଜବତୀ ପରେ ହେଇଛନ୍, ନାଇଁ ଆସି ସେଥିର୍ ଲାଗି ବୋଲିକରି କହିଲେ। ହେଲେ ଦେବ ଦେବ ମହାଦେବ କେନ୍ କଥା ନାଇଁ ଜାନି ପାରନ୍? ସବୁ କଥା ଜାନିଛନ୍। ଜାଣି ଗଲେ ଆର୍ ଅଭିଶାପ ଦେଇଦେଲେ। କାଁ ବୋଲି? ଗୋଦାବରୀକେ। ରେ ଗୋଦାବରୀ, ତୁଇ ରଜବତୀ ନାଇଁ ହେଇକରି ରଜବତୀ ହେଇଛେ ବୋଲିକରି ଗର୍ବ ଅହଙ୍କାର କଲୁ। ଯା, ମୁଇଁ ତତେ ଅଭିଶାପ ଦଉଛେଁ, ତୁଇ ସବୁଦିନ ଲାଗି ଏନ୍ତା ତୋର ମିଥ୍ୟା ବଚନଟା କିମ୍ବା ତୁଇ ଯେନ୍ ମିଛ୍ କହିଛୁ, ସେଟା ସବୁଦିନ ଲାଗି ସତ୍ୟ ହଉ, ଆର୍ ତୁଇ ସବୁଦିନ ରଜବତୀ ହଉ ବୋଇଲେ। ତାର୍ ପରେ ଆସିଛନ୍ ଗୋଦାବରୀ ଆର୍ ମୁଣ୍ଡିଆ ମାରିଛନ୍ ମହାଦେବଙ୍କର ପାଖେ। ସବୁବେଳେ କୁଳିଆ ପାନି ବୋହିସି। ହେଥିର୍ ଲାଗି ଯେତେବେଲେ ଲୋ ବନି ଅଭିଶାପ ଦେଇଛନ୍, ମୁଣ୍ଡିଆ ମାରିଲେ, ତାପରେ ଗୋଦାବରୀ ଆସିକରି ମହାଦେବଙ୍କର ପାଖେ, ହେ ପ୍ରଭୁ, ମୋର୍ ଦୋଷାଦୋଷ କ୍ଷମା କର, ଆର୍ ମୁଇଁ ସବୁଦିନେ ଯଦି ରଜବତୀ ହେମି, ମୋର୍ ଦିନେ ବି ଶୁଦ୍ଧ ସ୍ନାନ ନାଇଁ ହେବା, ମୁଇଁ ଅପବିତ୍ର ହେଇ ସବୁଦିନ ଲାଗି ରହିଯିମି ବୋଇଲେ। ଯେତେବେଲେ ତାର୍ ଶୁଦ୍ଧ ସ୍ନାନ ଦିନଟେ ଦେଇଛନ୍ ମହାଦେବ, କେନ୍ ଦିନ କହିଦେମା? ହେଲେ ସେଇ ମହାଦେବଙ୍କର ଅଭିଶାପ ହେତୁ, ଆର୍ ତେଣୁ କରି ଜାଣ ଗୋ ସେଇ ଗୋଦାବରୀ ବା ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ ବା ସେଦିନଟା ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। ଲିଙ୍ଗ ପୁରାଣରେ ପ୍ରମାଣ ରଖିଛି। କହେ ଅଧମ ବିପିନ ଗୋ ମୋହନ। କହେ ଅଧମ ବିପିନ ଗୋ। ନନୀରେ, ଇହାଦେ ଯଦି କେନା ବୋଇଲେ ଯେ ବାବୁ ଘରକୁ କହିଯିବ ଯେ ଫିରି ଯିବେ। ବାବୁ ଗୋ। ଓ। ହେଲା କିନ ଗୋ ବା? ହେବାରଟା ହେଲା, ଏ କବାଟ ଟିକେ ଖୋଲି ଦିଅ। ଖୋଲି ଦେମ। ହଏ ଗୋ। ଖୋଲ ପରେ ଭାଇ। ନନୀଲୋ, ଏମାନେ ନାଇଁ ମାନବାର, କେନ୍ତା କରମା ଜାନିଛ? ତମର ଦାଦା ଆସବାର ତକ୍ ନଉଆର ବାନ୍ଧି ଦେଇଥିମା। ଆର୍ ଘର ଭିତରକେ ନେଇ କରିକିରି ଦଉଥିମି ଯେ, ଦଉଥିମି ଯେ, ଦଉଥିମି ଯେ, ଦଉଥିମି। ସତେ କେଁ? ହେନ୍ତା କନୁ ତାହେଲେ ନାଇଁ କାଁ? ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। କବାଟ ଭାଙ୍ଗିଣ ବସିଲେ ଶ୍ରୀକୃଷ୍ଣ। ଆହେ ରାଧିକା କୂଲେ ବସିଲେ। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କାକୁ କୋକିଳକୁ କୁହାଯାଏ କୁଇଲି ରେ, କୁହାଯାଏ କୁଇଲି। କାକୁ କୋକିଳକୁ କୁହାଯାଏ କୋଇଲି ବା କୁହାଯାଏ କୋଇଲି। କାକୁ କୋକିଳକୁ କୁହାଯାଏ କୁଇଲି ରେ, କୁହାଯାଏ କୁଇଲି। କାକୁ କୋକିଳକୁ କୁହାଯାଏ କୋଇଲି, କୁହାଯାଏ କୋଇଲି। ରାବି ଦେଲେଣି ଘନ ଘନ ଏଥର ରେ ମୋର ଦାମୋଦର। ଏ ଦେଖ ପ୍ରଭାତ।